ସତେ ଡାକିଲ ମତେ ଗୋ, ପଞ୍ଚକୃଷ୍ଣ ଅଛନ୍ତି ଗୋପେ। ଗୋପ ପରେ ପାଞ୍ଚଟା କୃଷ୍ଣ ଅଛନ୍ ଗୋ ମାମୁ। ଗୋ ପଞ୍ଚକୃଷ୍ଣ ଅଛନ୍ତି ଗୋପେ। କେଉଁ କୃଷ୍ଣ ମତେ ଡାକିଲ ସତେ ଗୋ, ପଞ୍ଚକୃଷ୍ଣ ଅଛନ୍ତି ଗୋପେ ମା, ପଞ୍ଚକୃଷ୍ଣ ମୋର ଅଛନ୍ତି ଗୋପେ। ମାମୁ, କେଉଁ ଭାବ ରଖିଥିଲ ଗୋ, ଦୂତୀ ବୋଲି ଡାକତେ ଦେଲ। ହେ କେଉଁ ଭାବ ରଖିଥିଲ ମା, ଦୂତୀ ବୋଲି ଡାକତେ ଦେଲ। ଏଇ କଥା ସତେ କହିବ ମତେ ଗୋ, ପଞ୍ଚକୃଷ୍ଣ ଅଛନ୍ତି ଗୋପେ। କେଉଁ କୃଷ୍ଣ ପିଲା ଡାକିଲ ମତେ ଗୋ, ପଞ୍ଚକୃଷ୍ଣ ଅଛନ୍ତି ଗୋପେ। ମାମୁ ଗୋ, ଗୋପ ପରେ ପାଞ୍ଚଟା କୃଷ୍ଣ ଅଛନ୍। ମତେ ଇଟା ଅରିଜିନାଲ କୃଷ୍ଣ କି ଡୁପ୍ଲିକେଟଟା କି ନକଲିଟା ଡାକିଛନ୍? ପାଞ୍ଚଟା କୃଷ୍ଣ ନାଁ କହିଦେବେ ଯଦି ବେଲେ ତାକର ମାଇକେ ଜିମାନ ଦେମା। ବୁଆ, ତୋତେ ନକଲି ଏନ୍ତା ଲାଗୁଛେ। ମତେ ଡୁପ୍ଲିକେଟ ବେଲେ ଲାଗୁଛେ। କାଁ ବୋଲୁଛନ୍? ଏ ବୁଆ, ପାଞ୍ଚଟା କୃଷ୍ଣ ଅଛନ୍, ମତେ ଡାଉଟ ଲାଗୁଛେ। ତୋତେ କାଣା କେ ଡାଉଟ କରୁଛନ୍ ରେ ପିଲା? ମୁଇଁ ବି ତ ଜାନି ନି ପାରବାର୍। ଘରକେ ନେତେ ବସାତେ କୁଲେ ଖାଁ ଟେଷ୍ଟ କରତେ। ହଏ, ହଏ। ସଖା, ତ ଦୂତୀ ବୋଲଛନ୍ ଗୋପ ପରେ ପାଞ୍ଚଟା କୃଷ୍ଣ ଅଛନ୍, ସେ ପାଞ୍ଚଟା କୃଷ୍ଣ ନାଁ କହିଦିଅ ବୋଲୁଛନ୍। ସଖା, ତ କାଣା ହେଇଛେ? ଆଗୋ ଯେ କାଳେ ବୃଦ୍ଧି ହୋଇଥିଲା ସୈନ୍ୟରେ। ଶୁଣୁଥ, କହିଦଉଛେ ଆମେ। ଶୁଣୁଛ ନା ଗୋ ମାମୁ? ଛାଡ଼। ଆଗୋ ଦୂତୀ, ତ କାଣା ହେଇଛେ ଜାନିଛ? କାଣା ହେଇଛେ? ଆଗୋ ଯେ କାଳେ ସୃଷ୍ଟି ହୋଇଥିଲା ସୈନ୍ୟରେ, ଆଦି ଅନାଦି ରହିଥିଲେ ଜାଣ। ହଁ, ହଁ। ଆଗୋ ଦୂତୀ, ତ କାଣା ହେଇଛେ ଧନ ଜାନିଛ? କାଣା ହେଇଛେ? ଆଗୋ ସେ ସୈନ୍ୟବାସୀ ଯୋଗ ନିଦ୍ରା ଯାନ୍ତେ, ଆର୍ ଯୋଗ ମାୟା ସ୍ୱପ୍ନ ଗୁପ୍ତେ ଭେଟନ୍ତେ ଗୋବିନ୍ଦ ତୋଳିନ ତୁରିତେ। ହଁ, ହଁ। ଆର୍ ଆଦି ମାତା ଗର୍ଭେ ଗୋ ପ୍ରବେଶ ହୁଅନ୍ତେ। ଆଗୋ ଆଦି ମାତା ଗର୍ଭେ ଗୋ ପ୍ରବେଶ ହୁଅନ୍ତେ, ଆର୍ ପାଞ୍ଚ ଭାଗ ହୋଇ ସତେ ଗୋ ଦୂତିକା। ପାଞ୍ଚ ଭାଗ ହୋଇ ସତେ। ଯେ କାଳେ ପୃଥ୍ୱୀ ହୋଇଥିଲା ଶୂନ୍ୟ, କେହି ନଥିଲେ ରେ ଅନାଦି ବ୍ରହ୍ମା। ହଁ, ହଁ। ସେ ଶୂନ୍ୟବାସୀ ଯୋଗ ନିଦ୍ରେ ଯାନ୍ତେ, ଯୋଗ ମାୟା ସ୍ୱପ୍ନେ ଗୁପ୍ତେ ଭେଟନ୍ତେ ଯେ ବିନ୍ଦୁ ତୋଳିନ ତୁରିତେ। ପାଞ୍ଚ ଭାଗ ହୋଇ ଆଦି ମାତା ଗର୍ଭେ ସଜନୀ ଗୋ। ଆଚ୍ଛା, ଆଚ୍ଛା, ଆଚ୍ଛା। ପ୍ରବେଶିଲା ଅଦ୍ଭୁତେ। ସତେ କେଁ? ତ ସେ ପାଞ୍ଚ ଭାଗ ଯେତେବେଲେ କରି ଯାଇଛେ ବାବୁ। ହଏ। ଆଗୋ ବିରାଟ ସୁରାଟ ମରାଟ କୃଷ୍ଣ, ଭୂ କୃଷ୍ଣ ଭବ କୃଷ୍ଣ ବୋଲି ଜାଣ। ହଁ, ହଁ। ଆରେ ଆଦି ମାତା ଗର୍ଭୁ ହେଲି ଜନମ ଗୋ, ମୁଁ ଅଟଇ ଭବ କୃଷ୍ଣ। ଆଚ୍ଛା, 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 ଆଚ୍ଛା। ମୁଇଁ ନିଜେ ସେ ଭବ କୃଷ୍ଣ। ହଁ, ହଁ। ନିଜେ। ଆରେ ଅନ୍ୟ କୃଷ୍ଣ ମୁଇଁ ଗୋ ନୁହେଁ ସୁନା ଗୋରେ। ହଁ, ହଁ। ଆରେ କେତେ ପଚାରୁ ମୋର ନାମ ଗୋ ସଜନୀ। ଭଡ଼େ ଅଧମ ବିପିନ। ସୁରାଟ, ମୁରାଟ, ଭୂକୃଷ୍ଣ, ଭବକୃଷ୍ଣ। ପାଞ୍ଚ କୃଷ୍ଣ ଯେତେବେଳେ ଜନ୍ମ ହେଇଥିଲେ, ସେ ମଧ୍ୟରୁ ମୁଇଁ ଭବକୃଷ୍ଣ ସ୍ୱୟଂ ଦୂତୀକେ ଡାକିଛେଁ ବାବୁ। ଆଚ୍ଛା, ଆଚ୍ଛା। ଆର୍ ସେ ସ୍ୱୟଂ ଦୂତୀକେ ଆମର କାମ କରି ପାରସନ୍। ହଁ, ହଁ। ହେଲା କି ନି ବୋଲ? ହେଲା କି ନି ସଜନୀ? ମା, ଇଟା ନି ହେଲା, ଆଉ ଥରେ କହ। ଆଉ ଅଛେ ତେଲେ ଅଲଗା। ଆର୍ କାଁ ଅଲଗା ଅଛେ? ପିଲା। ଆଁ? ଇ ମିସ୍ କଲ୍ ନାଇଁ ଚଲେ ବୁଲଛେ ଜି। ଆରେ ଗଜ ଗମନି ମୋର ଗେହ୍ଲେଇ ରାନୀ ରେ। ଓଏ, ଗଛ ମଲମଲିଆ ରେ ମା ପରେ 32 କେଜିଆ। ଆରେ ଗଜ ଗମନି ମୋର ଗେହ୍ଲେଇ ରାନୀ ରେ। ଆହା। ହେ ମତେ କରିଦେ ଘାଏ ତୋର ରଜା। କାଁ ହେଲା ଯେ ଏନ୍ତା ହଉଛ? ହେ ମତେ ବନେଇ ଦେ ମନର ରଜା। ଆହା। ହେ ତୋର କଲି କଥା ଲାଗସି ମିଠାରେ, ତୁଇ ମୋର ଛାତିର କଲଜା। ପଡ଼ିଯିବା, କହିଦେ, କହିଦେ। ହେ ତୋର କଲି କଥା ଲାଗସି ମିଠାରେ, ତୁଇ ମୋର ଛାତିର କଲଜା। ଶୁନୁଥ ହେନ୍ତା ହେଲେ। ଗୁଟା ଗୁଟା ଛାଡ଼ ଗୋ। ଆଗୋ ପୃଥ୍ୱୀ ଆପ ତେଜ ପବନ, ଆକାଶ ଯେ ପାଞ୍ଚ ଜଣ ଗୋ, ଏ ଅଟଇ ପଞ୍ଚକୃଷ୍ଣ ଗୋ, ଏ ଅଟଇ ପଞ୍ଚକୃଷ୍ଣ। ହଁ। ପୃଥ୍ୱୀ ଆପ ତେଜ ପବନ, ଆକାଶ ଯେ ପାଞ୍ଚ ଜଣ ଗୋ, ଏ ଅଟଇ ପଞ୍ଚକୃଷ୍ଣ ଗୋ, ଏ ଅଟଇ ପଞ୍ଚକୃଷ୍ଣ। ଆଗୋ ଜ୍ଞାନୀମାନେ ସେହି ଗୋ କୃଷ୍ଣଙ୍କୁ ଚିହ୍ନିବେ। ହେନ୍ତା କେଁ? ଏ ତୁମେ ପଢ଼ଲେ ସିନା ଗୋ ପାଇବ ମଜା। ଆରେ! ଏ ତୁମେ ପଢ଼ଲେ ସିନା ଗୋ ପାଇବ ମଜା। ହେ ତୋର କଲି କଥା ଲାଗସି ମିଠାରେ, ତୁଇ ମୋର ଛାତିର କଲଜା। ଓଏ ହୋଏ। ହେ ତୋର କଲି କଥା ଲାଗସି ମିଠାରେ, ତୁଇ ମୋର ଛାତିର କଲଜା। ସଖା, ଦୂତୀକେ ଅରିଜିନାଲଟା କହିଦେଲା ଯେ ଭଲ୍ ନାଇଁ ଲାଗଲା। ହେଲେ ଡୁପ୍ଲିକେଟଟା କହିଦେଲା ହଁ ବୋଲବେ ଦେଖ ତ। ପୃଥ୍ୱୀ, ଅପ, ତେଜ, ବାୟୁ, ଆକାଶ, ମନ, ଅହଙ୍କାର ଯେନ୍ ଏନ୍ତା କରି ଅଛେ, ଇମାନେ ହେଲେ ପଞ୍ଚକୃଷ୍ଣ। ଜ୍ଞାନୀମାନେ ହିଁ ଏକା ଜାନି ପାରବେ। ସତେ। ଆଗୋ ସେହି ପଞ୍ଚକୃଷ୍ଣ ଜାଣ, ସର୍ବଭୂତେ ବିଦ୍ୟମାନ ଗୋ, ସର୍ବଭୂତେ ବିଦ୍ୟମାନ ଗୋ, ସର୍ବଭୂତେ ବିଦ୍ୟମାନ। ସେହି ପଞ୍ଚକୃଷ୍ଣ ଜାଣ, ସର୍ବଭୂତେ ବିଦ୍ୟମାନ ଗୋ, ସର୍ବଭୂତେ ବିଦ୍ୟମାନ ଗୋ, ସର୍ବଭୂତେ ବିଦ୍ୟମାନ। ଆଗୋ ଜ୍ଞାନୀମାନେ ସେଇ ଗୋ କୃଷ୍ଣଙ୍କୁ ଚିହ୍ନିବେ। ସତେ କେଁ? ବାବୁ, ଇଟା ଲେଖିଛେ ବିପିନ କରୁଥ ହେଜା। ଏଇଟା ଲେଖିଛେ ବିପିନ କରୁଥ ହେଜା, କରୁଥ ହେଜା। ହେ ତୋର କଲି କଥା ଲାଗସି ମିଠାରେ, ତୁଇ ମୋର ଛାତିର କଲଜା। ହେ ତୋର କଲି କଥା ଲାଗସି ମିଠାରେ, ତୁଇ ମୋର ଛାତିର କଲଜା। ଏବେ ହେଲା କେଁ ବୋଲ? ମାମୁ, ମା, ଆମର ପିଲା ମାନସନ୍ ଗୋ। କାଁ ହେଲା? ମୁଇଁ ମାନମି। ଏନ୍ତା କଥାବାର୍ତ୍ତା ଭଲ୍ ନି ସେ ଆମର ଧନ। ଇଟା ଭଲ୍ କଥା ଗୋ ଧନ, ଆର୍ ତୁମେ ନାଇଁ ବୋଲିକରି ନାଇଁ କୁହ। କାଁ ଯେ? ତୁମେ ଯ, ଆର୍ ସେ ମୋର ରାଧା ମାଇକେ ଡାକି ଆନି ଦିଅ। ଇଟାକେ ଧର, ହଁ। ଆର୍ ଖାଇ ଦିଅ। ତୁମେ ଛୋଟ ଅଛ ମା, ଏନ୍ତା କଥାବାର୍ତ୍ତା ନି କହ ମୋର ସୁନା। ଏ ବା ଛୋଟ ଅଛେ। ମୋର କଥାବାର୍ତ୍ତା ମାନି ଯ ଘେ। ତାଲ ଗଛ। ଗଛକେ ଚଢ଼ି ଯାଉଛେ, ଶଳା ମିଟୁ ଛୁଆ ହେଇଛେ କିରେ, ପୁଡ଼େଇକିରି ଖାଇ ଦଉଛେ। ସେ ବଡ଼ ବାପା ଆସିକରି ଦୁତି କଲାରେ କୃଷ୍ଣ କଲେ 40 ଟଙ୍କା ଦେଇଛନ୍ ମାମୁଁ, ଢୁଲିଆ କଲେ 60 ଟଙ୍କା। ଭଗବାନ ମଙ୍ଗଳ କରୁ ବୋଲନ୍ ଦେବା। ହରି ବୋଲ। ଯେହିଁ ଗଲେ ସେ ବାପା ଜୟଯୁକ୍ତ ହଉ ବୋଲନ୍ ଦେବା। ହରି ବୋଲ। ବଡ଼ ଲୋକକେ କାଣା ଦେଇ ପାରମା ମାମୁଁ? ତାକର ଆଶୀର୍ବାଦ ଥାଉ ଯେ ଦେଶ ବିଦେଶରେ ଉନ୍ନତି କରି ପାରମା ବୋଲନ୍ ଦେବା। ହରି ବୋଲ। ଆଉ ଥରେ। ହରି ବୋଲ। ମାନି ଯା ମନା ରେ ସୁନା ମୋର, ମାନି ଯା ମନା। ନାଇଁ, ବିଲକୁଲ ନାଇଁ ମାନେ। ପର ଝିଅ ବହକେ ମୁଁ ଏକ କଲେ କେନ୍ତା ପାପ ଲାଗଛେ ଜାନଛେ ରେ ରହିଖିଆ। କହି ଦଉଛେ ଶୁଣୁଥା। ହଁ। କାଁ ହମା ବୋଲଛ ଦେ? ମାନି ଯା ମନା ରେ କାହ୍ନା ମୋର, ମାନି ଯା ମନା। ଅଳ୍ପ ବୟସ ଆଗ ପୀତବାସ, ଆଗ ପୀତବାସ। ହେ ମାନ୍ୟ ହେବେ ସତେ ତମର ରାଧା ନବୀନା। ମାନି ଯା ମନା ରେ ଗେଲା ମୋର, ମାନି ଯା ମନା। ମାନି ଯା ମନା ମୋର କାହ୍ନା ଗୋ, ମାନି ଯା ମନା। ହେ ଜାଣିଗଲେ ଗୁପର ଲୁକେ ମା, କେ ବୋଲି କହେବେ ମତେ ରେ, କହେବେ ସତେ। ହେ ବୁଦ୍ଧିମତୀ ରାଧା ଯୁବତୀ ମା, କେନ୍ତା କରି ବୋଲୁଛେ ମତି ତୋର, ବୋଲୁଛେ ମତି। ହେଟା ନାଇଁ ଜାନବାର୍। କହିଦିଅ, କହିଦିଅ ସଖା। ଯମୁନା ଘାଟା ଯେତେବେଲେ ବାବୁ ଦେଖିଛେ, ସେତେବେଲେ ତାର ମନ ପରଛା। ସେତେବେଲେ ମୋର ମନଟା ଘୁରି ଯାଉଛେ। ଆହା, ହେ ଜାଣିଗଲେ ଗୁପର ଲୁକେ ମା, କେ ବୋଲି କହେବେ ମତେ ରେ, କହେବେ ସତେ। ବୁଦ୍ଧିମତୀ ରାଧା ଯୁବତୀ ଗୋ, କେନ୍ତା କରି ବୋଲୁଛେ ମତି ତୋର, ବୋଲୁଛେ ମତି। ପ୍ରୀତି ଦୋଷ ସତେ ଲାଗିବ ଅବଶ୍ୟ, ଲାଗିବ ଅବଶ୍ୟ। ଗୁପ୍ତ ପ୍ରୀତି ଦୋଷ ଲାଗିବ ଅବଶ୍ୟ, ଲାଗିବ ଅବଶ୍ୟ। ମାମୁଁ, ଭୁଲ ଲେଖିଲେ ପାଲ ସତେ କରେ ଭାବନା। ମାନି ଯା ମନା ରେ ଗେଲା ଗୋ, ମାନି ଯା ମନା। ମାନି ଯା ମନା ମୋର ସୁନା ଗୋ, ମାନି ଯା ମନା। ମାମୁଁ, ପିଲାକେ ଆଉ ଗୁଟେ ପଚରାମି ମୁଇଁ। ଆର୍ ପଚରାବୁ? ଏ ମା ଯା, ଲାଷ୍ଟକେ ପିଲାର ଇଞ୍ଜିନ୍‌କେ ଦେଖ, ଇଞ୍ଜିନ୍‌ରେ ମାର ହେ। ପ୍ରଭୁ ପାଦ ପଦ୍ମେ ସେବା କରିବେ, ବ୍ରହ୍ମ ବୈକୁଣ୍ଠକୁ ଆଜି ପାଇବି, ପାଇବି। ଧନ୍ୟ ମୁଁ ହୋଇବି, ଧନ୍ୟ ମୁଁ ହୋଇବି, ହୋଇବି, ହୋଇବି। ମାମୁଁ ଗୋ, ଆଗ ଭକ୍ତ ପ୍ରହ୍ଲାଦ ଆରତେ ଡାକିଲା। ବାହାରିଲ ସ୍ତମ୍ଭ ଚିରି। ମତ୍ସ୍ୟ ରଖିବାକୁ ଶଙ୍ଖକୁ ମାରିଲ, ମହାମତ୍ସ୍ୟ ରୂପ ଧରି। ବଲି ରାଜାପୁରେ କେଉଁ ରୂପ ହେଲ ଗୋ, କେଉଁ ରୂପ ହେଲ? ଆଜି ସେ ରୂପକୁ ମୁଁ ଦେଖିବି, ଆଜି ସେଇ ରୂପକୁ ମୁଁ ଦେଖିବି, ଦେଖିବି। ଧନ୍ୟ ହୋଇବି, ଧନ୍ୟ ମୁଁ ହୋଇବି, ହୋଇବି, ହୋଇବି। ମାମୁଁ, ଭାବଗ୍ରାହୀ ନାମ ବଇଜାପଣ। ଭକ୍ତ ଭାବ ତୋର ମିଠା। ଭାବ ବିହ୍ୱଳରେ ଭକ୍ତ ଶବରୀର ଖାଏ ତିଲଟି ଅଇଠା। କେଉଁ ପୁଣ୍ୟ କଲା ତୁମକୁ ପାଇଲା ଗୋ, ତୁମକୁ ପାଇଲା। ଆଜି ସେଇ କଥା କହ ମୁଁ ଶୁଣିବି, ଆଜି ସେଇ କଥାକୁ ମୁଁ ଶୁଣିବି, ଶୁଣିବି। ଧନ୍ୟ ହୋଇବି, ଧନ୍ୟ ମୁଁ ହୋଇବି, ହୋଇବି, ହୋଇବି। ମାମା, ସେ ଭକ୍ତ ଶବରୀର ପିତାମାତା ନାଁ ବି କହିବେ। ଆଗୋ ଭକ୍ତ ଶବରୀର ପିତାମାତା ନାମ କହିବ ମତେ ବୁଝାଏ। ଭକ୍ତ ଶବରୀର ପିତାମାତା ନାମ କହିବ ମତେ ବୁଝାଏ। କେଉଁ ପାଦ ପଦ୍ମ ଧୀବର ଧୋଇଲା ଗୋ, ଧୀବର ଧୋଇଲା। ଆଜି ସେଇ ରୂପକୁ ମୁଁ ଧୋଇବି, ଆଜି ସେ ପାଦ ପଦ୍ମ ମୁଁ ଧୋଇବି, ଧୋଇବି। ଧନ୍ୟ ହୋଇବି, ଧନ୍ୟ ମୁଁ ହୋଇବି, ହୋଇବି, ହୋଇବି। ମା, ଏତପରେ ସେ ପ୍ରଭୁ ଜଗତର ନାଥ ଜଗନ୍ନାଥଙ୍କର ଅନୁସାରେ ମୁଇଁ ପଚରେଛେଁ ବାବୁକେ, ତାମାନେ ପରେ କୃଷ୍ଣ ଭଗବାନଙ୍କ ମାମୁଁ ଇ କଥା ବୁଝେଇକରି କହିଦେଲେ, ସୁନା, ତମର ମେକେ ଯିମି ଆ ପରକ କେଲା ଆନିଦେମି ଆଜ୍ ବଢ଼େ ପୁରୁ। ସତେ ଯିବ? ସବେ ଭୁଜି ଖାଇବା ଲାଗି ୱେଟିଂରେ ଅଛନ୍ ନି ଗୋ ମାମୁଁ। ସଖା, ତ ଦୂତୀ କାଁ ବୋଇଲେ? ଭାବଗ୍ରାହୀ ନାମ ବହିଚାପଣ, ଭକ୍ତ ଭାବ ତୋର ମିଠା। ଭାବ ବିହୁଳରେ ଭକ୍ତ ଶବରୀର ଖାଇଥିଲ ଅଇଠା। କେଉଁ ପୁଣ୍ୟ କଲା ତୁମଙ୍କୁ ପାଇଲା? କହ ସେ କଥା ଆଜି ମୁଁ ଶୁଣିବି, ଧନ୍ୟ ହୋଇବି, ହୋଇବି, ହୋଇବି ବୋଲଛନ୍। ସେ ଭକ୍ତ ଶବରୀର ମାତା ପିତାର ନାଁ କାଣା ବୋଲଛନ୍? ତ ଦୂତୀ କାଁ ବୋଲୁଛନ୍? ଆମେ ବି ତ ତୁମର ଗୁଟେ ଗୁଟେ ଭକ୍ତ। ହେଲେ ଆମେ ତୁମର ପାଦ କେନ୍ତା କରି ପାଇ ନାଇଁ ପାରୁଛୁଁ। ଆର୍ ସେ ଗୁଟେ ଶବରୀ ଜାତି, ସେ କେନ୍ତା କରି ତୁମର ପାଦକେ ପାଇଗଲା ବୋଲୁଛନ୍ ଦୂତୀ ବାବୁ। ତ କାଣା ହେଇଛେ? ଆଗୋ କେଡ଼େ ବଡ଼ ଭକ୍ତ ଶ୍ରମଣା ଶବରୀ। ଆଗୋ କେଡ଼େ ବଡ଼ ଭକ୍ତ ଶ୍ରମଣା ଶବରୀ, ସେ ତ ଜାତିରେ ଗୋଟେ ଶବରିଣୀ, ସେ ତ ଜାତିରେ ଗୋଟେ ଶବରିଣୀ। ସଜନୀ, ସଜନୀ ମୋର ଗୁମାନୀ, ଶୁଣ ସେ ମୋର ଭକ୍ତର କାହାଣୀ, ହେ ଶୁଣ ସେ ମୋର ଶବରୀର କାହାଣୀ। କେଡ଼େ ବଡ଼ ଭକ୍ତ ଶ୍ରମଣା ଶବରୀ, ମୋର କେଡ଼େ ବଡ଼ ଭକ୍ତ ଶ୍ରମଣା ଶବରୀ, ସେ ତ ଜାତିରେ ଗୋଟେ ଶବରିଣୀ, ସେ ତ ଜାତିରେ ଗୋଟେ ଶବରିଣୀ। ସଜନୀ, ସଜନୀ ମୋର ଗୁମାନୀ, ଶୁଣ ସେ ମୋର ଭକ୍ତର କାହାଣୀ, ଶୁଣ ସେ ମୋର ଶବରୀର କାହାଣୀ। ଆଗୋ ଦୂତୀ, ତ କାଣା ହେଇଛେ ଜାନିଛ? କାଁ ହେଇଛେ ବାବୁ ଗୋ? ସେ ଶବରୀର ନାଁ ହଉଛେ ଶ୍ରମଣା ଶବରୀ। ହଁ। ସଖା, ଆଗୋ କାମଦା ନଦୀ କୂଲେ ଜାଣ, ଶବରପଲ୍ଲୀ ରାଜ୍ୟ ନାମ ଗୋ, ଶବରପଲ୍ଲୀ ରାଜ୍ୟ ନାମ। କୁଲେ ଜାଣ, ଶବରପଲ୍ଲୀ ରାଜ୍ୟ ନାମ ଗୋ, ଶବରପଲ୍ଲୀ ରାଜ୍ୟ ନାମ। ସେ ରାଜ୍ୟର ରାଜା ପରଶୁ ଶବର, ସେ ରାଜ୍ୟର ରାଜା ପରଶୁ ଶବର। ମାତା ବଟେ ପଦ୍ମାବତୀ ରାଣୀ, ମାତା ବଟେ ପଦ୍ମାବତୀ ରାଣୀ। ସଜନୀ, ସଜନୀ ମୋର ଗୁମାନୀ, ଶୁଣା ସେ ମୋର ଭକ୍ତର କାହାଣୀ, ଶୁଣା ସେ ମୋର ଶବରୀର କାହାଣୀ। ସେହି କାମଦା ନଦୀ କୂଳରେ ଶବରପଲ୍ଲୀ ବସ୍ତି ଅଛେ। ସେ ବସ୍ତିର ରାଜା ହେଲେ ପରଶୁ ଶବର। ହଁ। ତାଙ୍କର ସ୍ତ୍ରୀ ହେଲେ ପଦ୍ମାବତୀ ରାଣୀ। ସତ ଗୋ। ତାଙ୍କର ଝିଅ ହେଲେ ଶ୍ରମଣା ଶବରୀ। ହଁ, ହଁ। ତ କାଣା ହେଇଛେ ବାବୁ? ଆଗୋ ଶ୍ରମଣା ନାମେ ତାଙ୍କ ଝିଅ, ସ୍ଥିର ହେଲା ତାଙ୍କ ବିବାହ ଗୋ, ସ୍ଥିର ହେଲା ତାଙ୍କ ବିବାହ। ଶ୍ରମଣା ନାମେ ତାଙ୍କ ଝିଅ, ସ୍ଥିର ହେଲା ତାଙ୍କ ବିବାହ ଗୋ, ସ୍ଥିର ହେଲା ତାଙ୍କ ବିବାହ। ଶହ ଶହ ଛେଳି ବନ୍ଧା ହୋଇଛନ୍ତି, ଶହ ଶହ ଛେଳି ବନ୍ଧା ହୋଇଛନ୍ତି। ତାକୁ ମାରି ଭୋଜି ହେବ ପୁଣି, ତାକୁ ମାରି ଭୋଜି ହେବ ପୁଣି। ସଜନୀ, ସଜନୀ ମୋର ଗୁମାନୀ, ଶୁଣ ସେ ମୋର ଶବରୀର କାହାଣୀ, ଶୁଣ ସେ ମୋର ଭକ୍ତର କାହାଣୀ। ସଖା, ତ ସେ ଶ୍ରମଣା ଶବରୀର ତାର ବିହା ଯେତେବେଲେ ଠିକ୍ ହେଇଗଲା, ଭୁଜି ଦେବାର ଲାଗି ଶହ ଶହ ଛେଲି ଆନିକରି ବାନ୍ଧିଛନ୍ ବାବୁ। ବସ୍, ବସ୍, କାଟମୁ ବୋଲି ବୋଲ। କାଟମୁ ବୋଲିକରି। ହଁ, ହଁ। ତ ଏ ଶ୍ରମଣା ଶବରୀ କେନ୍ତା କଲା? କେନ୍ତା କରିଛେ? କେନ୍ତା କଲା? ଭାବିଲା ଶ୍ରମଣା ଶବରୀ, ଏତେ ଜୀବ ଯିବେ କା ମରି ରେ, ଏତେ ଜୀବ ଯିବେ କା ମରି। ଭାବିଲା ଶ୍ରମଣା ଶବରୀ, ଏତେ ଜୀବ ଯିବେ କା ମରି ରେ, ଏତେ ଜୀବ ଯିବେ କା ମରି। ବିବାହ ନ ହୋଇ ବନକୁ ସେ ଗଲା, ବିବାହ ନ ହୋଇ ବନକୁ ଗମିଲା। ସେ ତ ଭେଟିଲା ମାତଙ୍ଗ ମୁନି, ସେ ତ ଭେଟିଲା ମାତଙ୍ଗ ମୁନି। ସଜନୀ, ସଜନୀ ମୋର ଗୁମାନୀ, ଶୁଣ ସେ ମୋର ଶବରୀର କାହାଣୀ, ଶୁଣ ସେ ମୋର ଭକ୍ତର କାହାଣୀ। ଆଗୋ ଦୂତୀ, ସେ ଶ୍ରମଣା ଶବରୀ ବୋଇଲା, ମୁଇଁ ବିହା ହେମି, ମୁଇଁ ଖୁସି ପାଇମି। ହେଲେ ଏତେ ଜୀବ କାଁ କଲେ? ହଏ। ଇମାନଙ୍କର ଜୀବନଟା ପଲେଇ ଯିବା ବୋଇଲେ, ମୁଇଁ ଯଦି ବିହା ନାଇଁ ହେମି, ହଏ, ଇମାନେ ବଞ୍ଚି ଯିବେ ବୋଇଲେ ବାବୁ। ସତ୍ କଥା। କେଉଁ ପୁଣ୍ୟ କଲା ଯେ ତୁମକୁ ପାଇଲା ବୋଲୁଥିଲା ତ? ଆଚ୍ଛା, ଆଚ୍ଛା, ଆଚ୍ଛା। ସେ ବିହା ନାଇଁ ହେଇକରି ଯେତେବେଲେ ଜଙ୍ଗଲକେ ପଲେଇ ଗଲା, ହଏ, ଇଆଡ଼େ ଛେଲମାନେ ବଞ୍ଚିଗଲେ ବାବୁ। ବେଶ, ବେଶ। ତ ଯେତେବେଲେ ପଲେଇ ଯାଇଛେ, ହଏ, ମାତଙ୍ଗ ଋଷିକେ ଭେଟିଛେ ରେ ବାବୁ। ଆଚ୍ଛା, ଆଚ୍ଛା। ତ ସେ ଋଷି ଯେତେବେଲେ ଭେଟିଛନ୍ ବାବୁ, ସେ ଋଷି କେନ୍ତା କଲେ? କେନ୍ତା କଲେ? ଋଷିଙ୍କର ଆଶ୍ରମରେ ରହିକରି କେନ୍ତା କଲେ? କାଁ କଲେ? ଆଗ ମାତଙ୍ଗ ଆଶ୍ରମ ରହିଣ, ଭଜଇ ଶ୍ରୀରାମ ଶ୍ରୀରାମ ରେ, ଜପଇ ଶ୍ରୀରାମ ଶ୍ରୀରାମ। ମାତଙ୍ଗ ଆଶ୍ରମ ରହିଣ, ଭଜଇ ଶ୍ରୀରାମ ଶ୍ରୀରାମ ରେ, ଜପଇ ଶ୍ରୀରାମ ଶ୍ରୀରାମ। ଆଜିକି ଆସିବେ, କାଲିକି ଆସିବେ, ଆଜିକି ଆସିବେ, କାଲିକି ଆସିବେ, ଭାବି ଫଳମୂଳ ରଖେ ଆଣି। ସଜନୀ, ସଜନୀ ମୋର ଗୁମାନୀ, ଶୁଣ ସେ ମୋର ଭକ୍ତର କାହାଣୀ, ଶୁଣ ସେ ମୋର ଶବରୀର କାହାଣୀ। ସେଇ ମାତଙ୍ଗ ଆଶ୍ରମରେ ରହିକି ରାମ ନାମକେ ଜପ କଲା ବାବୁ। ଆଜି ମୋର୍ ଭଗବାନ ଆଇଲେ ଖାଇବେ, କାଲି ମୋର୍ ଭଗବାନ ଆଇଲେ ଖାଇବେ ବୋଲେ। ଆର୍ ସେ ଯେତେବେଲେ ସମୟ ପାଏ ଜଙ୍ଗଲକେ ଯାଇକରି, ହଁ, ମିଠା ମିଠା ଫଲମୂଲକେ ଚାଖି ଚାଖି କରି, ହଁ, ସେ ଆନିକି ରଖିଥିଲା ବାବୁ। ହଁ, ହଁ। ସେ ଅଇଁଠାଟାକେ। କାଁ ବୋଇଲ? ସେ ଅଇଁଠାଟାକେ ରଖି। ଅଇଁଠାଟା ନାଇଁ, ଇ ଗଛର ଫଲ ମିଠା ଲାଗୁଛେ କାଁ ବୋଲିକରି ଖାଇ ଦେଖେ। ଯେନ୍ ଗଛର ଫଲ ମିଠା ଲାଗବା, ସେ ଗଛର ଫଲକେ ତୁଲିକରି ଆନେ। ଆର୍ ସେ ଖାରାଟାକେ ତଲେ ପକେଇ ଦି। ତଲେ ପକେଇ ଦେ। ପିତା ଲାଗଲେ ପକେଇ ଦେ ରେ ଗାଡ଼ଛୁଆ। ଆଗୋ, 80 ବର୍ଷ ହେଲା କ ଆସି, ବିଜେ କଲେ ସେ ବ୍ରହ୍ମ ରାଶିରେ, ବିଜେ କଲେ ସେ ବ୍ରହ୍ମ ରାଶି। 80 ବର୍ଷ ହେଲା କ ଆସି, ବିଜେ କଲେ ସେ ବ୍ରହ୍ମ ରାଶି ଗୋ, ବିଜେ କଲେ ସେ ବ୍ରହ୍ମ ରାଶି। ଶବରୀକୁ ମୁକ୍ତି କଲେ ରଘୁମଣି, ଶବରୀକୁ ମୁକ୍ତି କଲେ ରଘୁମଣି, ମୂର୍ଖ ଅଧମ ବିପିନ ଭଣି। ସଜନୀ, ସଜନୀ ମଧୁମଣି, ଶୁଣ ସେ ମୋର ଶବରୀର କାହାଣୀ, ଶୁଣିଲ ମୋର ଭକ୍ତର କାହାଣୀ। ହଇ କି ଦୂତୀ ସୈନୀ, ହେଲା ତ? ମା, ମୋର୍ ପିଲା ଗୋ। ହେଲା ବୋଲେ ଯୋ। ହେଲା ବୋଲେ ଯୋ, ପାରେ ଯା। ଆର୍ ଜଲଦି ନେଇକରି ଆସ ବୋଲ। ମୁଇଁ ନି ଯା। ମୁଇଁ ନି ଯା ଖାବି। ସଖା, କାଁ ବୋଲିକରି କହୁଛ? ନାଇଁ ଯା ବୋଲଛନ୍। ନାଇଁ ଯା ବୋଲୁଛନ୍। ବୋଇଲେ ଇଟା ବି ମତେ ବି ଡାଉଟ ଲାଗୁଛେ। ସତ୍ କଥା, ଆମର୍ ଦୂତୀ ହେଲେ ତ ପାରେ। ଆମର୍ ଦୂତୀ ବୋଲି, ଆମର୍ ଦୂତୀ ହେଇଥିଲେ ପାରେକେ ଯାଇ ସାରତେ ନା। ସତ୍ କଥା, ଇଟା ତ ପୁରା ତିନ୍ ଥର ହେଲାନ, କେତେବେଲେ ନାଇଁ। ଆଜିକାଲି କେତେ ପ୍ରକାରର ଦୂତୀ ଅଛନ୍? କେତେ ପ୍ରକାର? ତିନ୍ ପ୍ରକାରଟା ଅଛନ୍। କେତେ ପ୍ରକାର ରେ ବା? ଏକ ନମ୍ବର ଅସଲିଟା, ଆର୍ ଦୁଇ ନମ୍ବର? ନକଲିଟା, ତିନ୍ ନମ୍ବର? ଫସଲିଟା। ସେଟା କେନ୍ତା, କେନ୍ତା କରିବା? ଅସଲି ଦୂତୀ ଯେନ୍ଟା ହେଟା ଗୋପପୁରେ ରହି ଯାଇଛନ୍। ହଏ, ହଏ। ନକଲି ଦୂତୀ ଯେନ୍ଟା ଦେଖବୁ, କାଥି ମାନକେ ଚିତ୍ର ଛପା ହେଇଥିସି। ଯେନ୍ଟାକେ ଦେଖୁଥିବା, 21 କୋଟି ଦେଖୁଥିବା। ଯେନ୍କେ ଦେଖୁଥିବା, ସେ 21 କୋଟି ଦେଖୁଥିବା। ଇଟା ସେ ଫସଲି ଦୂତୀ ଡାକକେ ଶୁନିକରି ପଲେଇ ଆଇଛନ୍ ଗା ପତରା। ସତ୍ କଥା ବୋଲଛେ ରେ। ହଏ, ହଏ, ମୁଇଁ ଆବାର୍ ଲଗରେ ଲୋକର ଡାକ ଶୁନିକରି। ଆର୍ କେନ୍ତା ସେ ଗୋ ମା ଜେରେସ୍? ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଗୋ ଦୂତୀ, କହ ତୋର ଜନ୍ମ କର୍ମର ରୀତି। କହ। ଆଗୋ ମାତା ପିତା ନାମ କହ ବୁଝାଇ। ହେଟା ବି କହିଲେ ଯେ। କେଉଁ ଗ୍ରାମରେ ଥିଲୁ ଜନ୍ମ ହୋଇ ଗୋ, କିଏ ତୋର ସ୍ୱାମୀ ଅଟଇ? ସ୍ୱାମୀ ବେଲେ ଶୁନିଆ ରେ, କୁଡ଼ି ଭୁସୁର ବୁଆ। ଆରେ ଶୁଣିବାକୁ ମନ ହୁଏ ପ୍ରାଣଧନ। ହଁ। ଆଗୋ ଶୁଣିବାକୁ ମନ ହୁଏ ପ୍ରାଣଧନ। ହଏ ଗୋ। ସନ୍ଦେହ ଯିବ ପଲାଇ ଗୋ ଦୂତିକା, ମୁଁ ଆଗ ଦେଲେ ବୁଝାଇ। ବର ପଚାରନ୍ତି ନନ୍ଦ ବୋଲା। ହଁ। ଦୂତୀ ବୋଲି ନାମ କିଏ ଯେ ଦେଲା? ହେଟା ବି। କାହା ଔରସରୁ କେତୋଟି ସୁତ ତୁମ୍ଭର ଗର୍ଭରେ ହେଲେ ସମ୍ଭୂତ ଗୋ, ଏସବୁ କହ ବୁଝାଇ। ଆରେ? ଆରେ ଜୟଦେବ ଛାର କରୁଛି ପ୍ରଚାର। ହଏ ଗୋ। ତେବେ ପ୍ରତେ ଯିବି ମୁଇଁ ଗୋ ସଜନୀ, ସଭାରେ ଦିଅ ବୁଝାଇ। ସଖା, ଦୂତୀକେ କହ, ତୁମେ କେନ୍ ଗାଁଥି ଜନ୍ମ ହେଇଥିଲ? ତୁମର ମାର୍ ନାଁ କାଏନା? ତୁମର ବାପର୍ ନାଁ କାଏନା? ତୁମର ସ୍ୱାମୀର୍ ନାଁ କାଏନା? ତମକୁ ଦୂତୀ ବୋଲି ନାଁ କିଏ ଦେଇଥିଲା? କାହାର ଆଡୁ କେତେଟା ଛୁଆ ପାଇଛ? ସେ ଛୁଆମାନଙ୍କର ନାଁ କାଏଁ କାଏନା? ସେ ଛୁଆମାନେ କେନ୍ କେନ୍ କବାର୍ କରସନ୍? ମାମୁ! ମା, ମୁଇଁ ଭେଲ ବୁଢ଼ା ବୁଢ଼ୀ ଲୋକ୍ ନି ଜାନଲି, ପଚରେଇ ଦେନି। ହେ ପିଲା ଦେଖ ତ, ମତେ ବି ବୁଢ଼ା ବୁଢ଼ୀ ଲୋକ୍ କେ ନି ହେଲା କଥାବାର୍ତ୍ତା ପଚରଉଛନ୍ ଯେ। ତମେ ବୁଢ଼ା ବୁଢ଼ୀ ବୋଲୁଛ? ବୁଢ଼ା ବୁଢ଼ୀ ବୋଲିଆ ନାଇଁ ଦିଶବାର ଯେ ବୋ। ଯେ କେଲ୍ କହିଦେଲେ ନି ଚଲେ କେଁ? ତେଲି ବାଲି। ଚଲେ। ତେଲି ବାଲି ନ କହିଲେ ନି ଚଲେ। ନାଇଁ ଚଲେ, ନାଇଁ ଚଲେ। ତମର ଗାଁ ଟିକେ, ତମର ଠିକଣା ଟିକେ, ତମର ନାଁ ଗାଁ, ତମର ପର ଝି କେତେଟା ସବୁ କହି। ମାମୁ ଗୋ, ସବକର୍ ଲାଗ ଲାଗବୁ, ଆର୍ ଲୋକର୍ ଲାଗ ନି ଦେଖବୁ। ଓଏ! ନି ଲାଗବୁ ନି କେଁ? ସତେ? ଯେତେ ଲୋକ୍ ଦେଖଲେ ଆଗ ପିଣ୍ଟୁର ମା ସେଟା ଦେବା, କାଏଁ ଯେ ବୋଲୁଥିବେ ଗାଁ ଖୋଲି ବି ଇଜ୍ଜତ ନେବାର ଲୋକ୍। ନାଇଁ, ନାଇଁ, ଆମେ ଯେନ୍ଟା ଦେଲାଟା ନି ମାଗୁନୁ ଆମେ। ଟୁପଲି ଉପରେ ଚାଲଲି। ଇ କଥା ଲାଗି ଦୂତୀ ବୁନି କେଁ ଭାନଲି ଗୋ ବିଲା। କହିଦିଅ। କହିଦେସି ମାନି ଗୋ। ସତେ ଗୋ। ଆଗୋ ଦୂତିକା ବଇଲେ ନନ୍ଦ ଦୁଲାଲ। ମାତା ପିତା ମୋର ଗିରସ୍ତ ପୁଛିଲ। ଆଗୋ ଶାରଦା ଅଟଇ ମୋହରି ମାତା ଯେ, ବିଶୋକା ମୋହର ପିତା ଗୋ, ଭୈରବ ମୋହର ପତି। ଆଗୋ ହିଙ୍ଗୁଳା ଗ୍ରାମରେ ଗୋ ଜନ୍ମିଲି ସେଠାରେ। ବାବୁ ଗୋ, ହିଙ୍ଗୁଳା ଗ୍ରାମରେ ଗୋ ଜନ୍ମିଲି ସେଠାରେ। ତୁମ ପାଦେ ମୋ ଭକତି ଦୀନବନ୍ଧୁ ଯୁଗେ ଯୁଗେ ରହୋ ମତି ଗୋ। ଦୂତୀ ବୋଲି ନାଁ ତମକୁ କେ ଦେଇଥିଲା ବୋଲଛନ୍ କେ ଯେ? ହଁ, ହଁ। ଆଗୋ ଦୂତୀ ବୋଲି ନାମ ଦେଲେ ରାଧିକା। ଆଗୋ ଦୂତୀ ବୋଲି ନାମ ଦେଲେ ରାଧିକା। ଆଗୋ ତ୍ରେତୟା ଯୁଗରେ ସୁବର୍ଣ୍ଣ ସୀତା। ଅଶ୍ୱମେଧ ଯଜ୍ଞରେ ଶେଷରେ ରାମ। ଆନନ୍ଦେ ଚାଲିଲେ ବୈକୁଣ୍ଠ ଧାମ ଗୋ, ସାପିଅ ଦେଇ ଚାଲିଗଲେ। ଆଗୋ ସେଇ ମୁଇଁ ଯେ ସୁବର୍ଣ୍ଣ ପିତୁଲା। ବାବୁ ଗୋ, ସେଇ ମୁଇଁ ଯେ ସୁବର୍ଣ୍ଣ ପିତୁଲା। ଆମ ରଙ୍ଗ ସଙ୍ଗ ହେଲା ନନ୍ଦ ବୋଲା। କୃଷ୍ଣ ଆଡୁ ଦୁଇଟା ପିଲା ଗୋ। ମାମୁ। ଓ କାଲି ଗୋ। ଆର କାଣା ରହେଲା କେ ପଚରା, ଡାଉଟ ଅଛେ କେ? କାଁ ହେଲା? ଆର କାଣା ରହେଲା କେ? ଦୁଇଟା ପିଲା ବେଲେ ନାଇଁ ହୁଏ, ସେ ଛୁଆମାନଙ୍କର ନାଁ କହ। ଯେ ସତ୍ କଥା, ଖାଲି ପିଲା ବେଲେ ହେବା? ଆଗୋ ବେନି ପୁତ୍ର ଜନ୍ମ ତୁମ ବ୍ରହ୍ମରୁ, ଉଦ୍ଧବ ଖୋଲକାର ମହାମେରୁ। ଆଗୋ ପାଣ୍ଡବଙ୍କ ରକ୍ଷା ପାଇଁ ଆର ଖୋଲକାର ଯେ ମୋର ବିବର ଖୋଲିଲେ। ଆଗୋ ଖୋଲକାର ଯେ ବିବର ଖୋଲିଲେ। ଖାଣ୍ଡବ ବନକୁ ଯାଇ ଭାବଗ୍ରାହୀ ଶୁଣ ଧୀର ସ୍ଥିର ହୋଇ ଗୋ। ହେଲା କି ଆଉ ରହିଗଲା? ହେବାଟା ହେଲା। ହଁ। ଆରେ ରାଧାର ବିନା ହୋଏ ଗୋ ଦୂତୀ ନାଇଁ ବଚେନ। ହେ ମୁଇଁ ନାଇଁ ବଚେନ। ଆହା। ଏନ୍ତା ଉତ୍ପାତ ନି ହରେ କଲିଯୁଗିଆ ମହାପୁରୁଷ। ହେ ଆଜି ଗଲା ରାତି ମତେ ହେଲା ସପନ। ତମର ପିଲା। ହେଲା ସପନ। ଆଗୋ ଦୂତୀ, ଏ ରାଧାର ବିନେ ହଏ ଗୋ ଦୂତୀ ନାଇଁ ବଚେନ। ଆଜି ଗଲା ରାତି ମତେ ହେଲା ସପନ। ସେ ମୋର୍ ସାଙ୍ଗର୍ ଜୁଲିକେ କେନ୍ତା ପାଇମି ତାହାକେ, ଯଦି ନାଇଁ ଆନବ ଜୀବନ ଯିବା ଗୋ ସତେ। ତମକୁ ଗୁଟେ ଚିଠି ଲେଖିଦେମି। ହଁ ଗୋ, କେନ୍ତା କରମି ଚିଠି? ସେ ଚିଠି ନେଇକରି ଯିବ, ଆର୍ ମୋର ମାଇକେ କଲେ କଲେ ଧରେଇଦେବ। ଏ ବାବୁ। ମା ଗୋ, ଚିଠି ଦେବ। ହେ ସେ ମୋର୍ ସାଙ୍ଗର୍ ଜୁଲିକେ କେନ୍ତା ପାଇମି ତାହାକେ, ଯଦି ନାଇଁ ଆନବ ଜୀବନ ଯିବା ଗୋ ସତେ। ସତେ ଯିବା ଯିବ। ସତେ ଜୀବନ ଯିବା। ଏନ୍ତା ନି ହୋ ରେ, ମାଝିଲେ ଜୀବନ ଯାଉଛି। ଆଗୋ ଦୂତୀ। ମାଇନ୍ତି ସବ୍ କଲେ ନିଜେ। अरे खून से लिखा हूँ चिट्ठी, सही न समझना। ଆହା, ରେ, ଗଛ କେନ୍ତା ହଉଛେ ଯେ? राधार प्यार में मरता हूँ, जिंदा न समझना। ବେଲେ କେନ୍ତା ଇଟା କହେଲେ ପିଲା ଗୋ? ରକତ୍ ଥି ଲେଖୁଛେଁ ଚିଠି ବୋଲିକରି କହ। କେତେ ପଢ଼ିଛ ଯେ ଗୋ? +2 ପାସ୍। अरे खून से लिखा हूँ चिट्ठी, सही न समझना। सता गो। राधार प्यार में मरता हूँ, जिंदा न समझना। ଇଟା ଜମ୍ବରା ହେଲେ ନା ମାମୁ ଦା। ଆନି ଦେ, ଆନି ଦେ, ମାଇକେ ମୋର୍ ଆନି ଦେ, ଆନି ଦେ। ଆନି ଦେ, ଆନି ଦେ, ମାଇକେ ମୋର୍ ଆନି ଦେ, ଆନି ଦେ। ହଇ କି ଦୂତୀ ସଜନୀ, ଭୁଲି ହେବା କେଁ ଗୋ ରାନୀ, ପହେଲା ପିରତି। ରାଧାର ବିନା ହଏ ଗୋ ଦୂତୀ, ଜର ହୁଏ ରାତି। ସେ ମୋର ସପନ ସୁନ୍ଦରୀ, କାଏଁ ନାଇଁ ଦିଶୁଛେ, ଚାହିଁ ଗଲେ ତାର ଚେହେରା, ଆଖି ମୋର ଝୁଲୁଛେ। ସେ ମୋର ସାଙ୍ଗର ଜୁଲିକେ, କେନ୍ତା ପାଇମି ତାହାକେ, ଯଦି ନାଇଁ ଆନବ, ଜୀବନ ଯିବା ଗୋ ସତେ। କେନ୍ତା ହେଲେ ମୋର୍ ଶୁଖି ଯାଇଛେ ରେ। ଦୂତୀ ଗୋ। ହଁ। अरे जी चाहे जिलेबी तो पकड़ी क्या चीज है। मैं चाहूँ राधा के तो ये लाठी क्या बात है। ମା ଗୋ, ତମର ପକଡ଼ି ଖାଇବାର ମନ ଅଛେ କି ଜିଲପି ଖାଇବାର? ମୋର ମନ ଜିଲପି ଖାଇବାର ଇଚ୍ଛା ଅଛେ। अरे जी चाहे जिलेबी तो पकड़ी क्या चीज है। मैं चाहूँ राधा के तो ये लाठी क्या बात है। ଆନି ଦେ, ଆନି ଦେ, ରାଧାକେ ମୋର୍ ଆନି ଦେ, ଆନି ଦେ। ଆନି ଦେ, ଆନି ଦେ, ମାଇକେ ମୋର୍ ଆନି ଦେ, ଆନି ଦେ।